ສະຫວັດດີພໍ່ແມ່ພີ່ນ້ອງ ສະບາຍດີ FC ໝົດທຸກຄົນເດີ. ຍິນດີຕ້ອນຮັບທຸກຄົນເຂົ້າສູ່ຊ່ອງນ້ອງແຝດບອມຢູ່ເດີເນາະ. ມື້ນີ້ເນາະທຸກຄົນ ກໍຄືພີ່ລຳໄຍ ໄຫທອງຄຳ ຈະມາຂຶ້ນຄອນເສີດຢູ່ທີ່ນະຄອນຫຼວງວຽງຈັນເນາະ. ບອກເລີຍເປັນຄອນເສີດທີ່ໃຫຍ່ເລີຍກໍວ່າໄດ້ທຸກຄົນ ແລະນ້ອງຢູ່ເອງກໍຄືຈະບໍ່ພາດຈ້າ ພາທຸກຄົນໄປເບິ່ງໄປຊົມນຳກັນເນາະ. ເພາະວ່າຄືແບບ ໂອ້ໂຫ ທຸກຄົນ ພີ່ລຳໄຍຫັ້ນນະ ບໍ່ແມ່ນທຸກຄົນຕາມທີ່ທຸກຄົນຮູ້ຫັ້ນແຫຼະ ຄິວກໍບໍ່ວ່າງ ແລ້ວກໍຄ່າໂຕກໍບໍ່ແມ່ນຖືກໆອີກເນາະທຸກຄົນ. ກ່ອນທີ່ຈະມາຮ້ອງຢູ່ທີ່ປະເທດລາວເຮົາໄດ້ກໍບໍ່ແມ່ນເລື່ອງງ່າຍ ແລ້ວເພິ່ນມາຈັ່ງຊີ້ນະ ນ້ອງຢູ່ກໍຄືຈະບໍ່ພາດເນາະ. ແຕ່ວ່ານ້ອງຢູ່ອາດຈະບໍ່ໄດ້ເຂົ້າໄປໃນງານ ແຕ່ວ່າຈະພາທຸກຄົນໄປຊົມເນາະ ໄປຊົມບັນຍາກາດຢູ່ງານຫັ້ນແຫຼະທຸກຄົນ. ຄ່າປີ້ເຂົ້າເນາະກໍປະມານແສນປາຍນີ້ແຫຼະທຸກຄົນ 150,000 ນີ້ແຫຼະເນາະ ປະມານນີ້. ຖ້າເປັນເງິນບາດກໍປະມານ 300 ເນາະທຸກຄົນ 200 ກວ່າກັບ 300 ພຸ້ນແຫຼະເນາະ. ແຕ່ວ່ານ້ອງຢູ່ຫັ້ນນະມີງານມື້ອື່ນເນາະທຸກຄົນ ມື້ອື່ນນ້ອງຢູ່ຕ້ອງໄປວຽກແຕ່ເຊົ້າຈັ່ງຊີ້ນະ. ຖ້ານ້ອງຢູ່ເຂົ້າຄອນເສີດນະ ມັນກໍຕ້ອງໃຊ້ເວລາດົນ ກໍຈົນກວ່າງານຊິເລີກພຸ້ນແຫຼະ ແລ້ວນ້ອງຢູ່ຫັ້ນນະຈຶ່ງຊິຢາກອອກມາ ຖ້າເຮົາໄດ້ຊື້ປີ້ເຂົ້າໄປແລ້ວຈັ່ງຊີ້ເນາະທຸກຄົນ. ແຕ່ວ່ານ້ອງຢູ່ຫັ້ນນະ ກໍຄືເລີຍວ່າມີງານມື້ອື່ນທີ່ຊິໄປເຮັດວຽກແຕ່ເຊົ້າຈັ່ງຊີ້ນະ ກໍເລີຍວ່າບໍ່ໄດ້ຊື້ປີ້ຊະ ຊິພາທຸກຄົນໄປເບິ່ງໄປຊົມບັນຍາກາດຢູ່ແຖວນັ້ນເອົາ ແລ້ວກໍເບິ່ງ ສາມາດເຮົາເບິ່ງເຫັນເພິ່ນໄດ້ດີເນາະ ຂ້າງນອກເນາະ. ແຕ່ວ່າຖ້າເຂົ້າໄປຂ້າງໃນມັນກໍອາດຈະມ່ວນອີກແບບໜຶ່ງຈັ່ງຊີ້ນະທຸກຄົນ. ໂອເຄເນາະທຸກຄົນ ຕອນນີ້ເຮົາກໍຄືຊິພາທຸກຄົນໄປເບິ່ງກ່ອນເນາະ. ອູ້ ເພິ່ນ ອູ້ ລົດກ່ຽວເຂົ້າທຸກຄົນ ເພິ່ນມາກ່ຽວເຂົ້າຢູ່ຫ້າງຢູ່ກອງນີ້ ບໍ່ໄດ້ໄປ ບໍ່ຮູ້ຊ້ຳເນາະ. ແຮ່ຊິພາທຸກຄົນໄປເບິ່ງບັນຍາກາດເພິ່ນກ່ຽວເຂົ້າຢູ່ລຸ່ມ ແຕ່ກໍບໍ່ເປັນຫຍັງ ມື້ນີ້ຊິພາທຸກຄົນໄປຄອນເສີດຂອງພີ່ລຳໄຍກ່ອນເນາະ. ເພາະວ່າມື້ນີ້ພີ່ລຳໄຍມາຂຶ້ນປະມານ 22 ໂມງເຄິ່ງ ກໍຄືຕີ 2 ເອີຍ ຕີ 4 ເນາະທຸກຄົນເນາະ ຕີ 3 ຕີ 4 ພີ່ລຳໄຍຂຶ້ນຄອນເສີດເນາະ. ຕອນນີ້ກໍເປັນເວລາ 10 ໂມງວ່າຊັ້ນ ເປັນເວລາ 8 ໂມງປາຍແລ້ວທຸກຄົນ. ຕອນນີ້ນ້ອງຢູ່ຫາກະຊິກຽມຕົວຊິອອກໄປເນາະ. ໂອເຄທຸກຄົນ ດຽວໄປເຈີກັນຢູ່ໃນງານເດີເນາະ. ທຸກຄົນ ຕອນນີ້ເຮົາກໍມາຮອດແລ້ວເນາະທຸກຄົນເນາະ. ປ້າດ ສຽງຄືບອກເລີຍວ່າ ໂອ້ໂຫ ກຣີດສະໜັ່ນແຮງພີ່ນ້ອງ. ຕອນນີ້ຄືເຮົາບໍ່ຮູ້ວ່າຄົນອື່ນເລີ່ມມາກັນໝົດແລ້ວບໍ່ ຫຼືວ່າເລີ່ມກັບລະ ແຕ່ຮູ້ວ່າຕອນນີ້ເຮົາຫາກະມາເນາະພີ່ນ້ອງເນາະ. ຄືບອກເລີຍວ່າ ປ້າດ ສຽງກຣີດນະ ຕັ້ງແຕ່ຈອດລົດພຸ້ນນະ ຫົວໃຈເຕັ້ນຕຶກໆໆ ໂອ້ໂຫ ແຮງ ສຽງແບບສະໜັ່ນຫວັ່ນໄຫວແຮງທຸກຄົນ. ມາເບິ່ງກັນວ່າ ສຸດແລ້ວນີ້ກັບງານຊຸດນີ້ຄົນຊິຫຼາຍເທົ່າກັນບໍ່ ຫຼືງານໃດຊິຄົນຫຼາຍກ່ອນເນາະ. ໂອ້ໂຫ ພີ່ນ້ອງ ເບິ່ງຄົນມາຈົນເຕັມເລີຍນະ ລະບຽງນີ້ກໍໄດ້ທຸກຄົນ. ແຕ່ວ່າງານນີ້ເນາະ ເພິ່ນອາດຈະປິດຜ້າມ່ານໄວ້ເນາະທຸກຄົນເນາະ. ສຸດແລ້ວນີ້ເພິ່ນບໍ່ໄດ້ປິດເນາະ ງານນີ້ເພິ່ນປິດ ແຕ່ກໍຄືແບບ ປິດກໍອາດຈະບໍ່ຢູ່ເນາະທຸກຄົນ. ເບິ່ງ ຕອນນີ້ຄົນມາກໍຫຼາຍແຮງ ເພາະວ່າຕ້ອງເບິ່ງລຳໄຍເທົ່ານັ້ນເດ້. ເຂົາເຈົ້າບໍ່ໄດ້ຢາກເຂົ້າຄອນເສີດ ແຕ່ວ່າຢາກເບິ່ງນັກຮ້ອງຈັ່ງຊີ້ນະທຸກຄົນ. ງານນີ້ຄົນກໍມາຫຼາຍເນາະທຸກຄົນ ແຕ່ມາບໍ່ຫຼາຍເທົ່າງານແລ້ວເນາະ. ເປັນນຳງານສຸດແລ້ວນີ້ຖືກວັນເສົາແດ່ ງານນີ້ກໍຄືຖືກວັນສຸກຫັ້ນນະທຸກຄົນ. ມັນກໍເລີຍແບບຄົນບາງຄົນກໍຍັງບໍ່ທັນໄດ້ເລີກວຽກຈັ່ງຊີ້ນະ ມັນກໍເລີຍຄົນບໍ່ຫຼາຍປານໃດ. ຄືແບບງານສຸດແລ້ວນີ້ເປັນງານຖືກມື້ວັນເສົາ ແບບມື້ເຂົາເຈົ້າພັກວຽກພັກລາຊະການຈັ່ງຊີ້ນະ. ຄືສະບັດເລີຍແຫຼະ. ເຮົາຄົນລາວບໍ່ແມ່ນໄທອື່ນ. ຄົນຫຼາຍແຮງ. ຖາມເລີຍ ອັນ ເອື້ອຍມາເຂົ້າດົນແລ້ວຫວາ? ເອື້ອຍມາດົນແລ້ວຫວາ? ເຈົ້າມາດົນແລ້ວຫວາ? ມາເບິ່ງລຳໄຍ ໄຫທອງຄຳຫວາ? ຕັ້ງແມ່ນມາເບິ່ງລຳໄຍ ບໍ່ໄດ້ຢາກເຂົ້າຄອນເສີດເດ້ເນາະ ແຕ່ວ່າຢາກເບິ່ງແຕ່ລຳໄຍ ໄຫທອງຄຳ. ອໍ ເບິ່ງ ຄົນຫຼາຍເດ້. ຄົນໃນງານນີ້ມ່ວນຂະໜາດ. ຜູ້ສາວມີແຕ່ຄົນງາມໆເດ້ທຸກຄົນ ຢູ່ໃນງານນະ ພຸ້ນນະ. ຜູ້ໃດກໍມີແຕ່ຜູ້ຂາວໆນ້ອຍໆ ເປັນຕາແພງຂະໜາດຢູ່ໃນງານນະ. ສີດນ້ຳເທື່ອໃດລະຄົນແຕກສະນະໂມແຮງທຸກຄົນ ເພາະວ່າຢູ່ລຸ່ມຫັ້ນນະ ມັນອາດຈະໜາວແລ້ວເນາະ. ສຳລັບເຮົາ ຄືແບບມື້ນີ້ນະ ອາກາດດີໄດ໋ ບໍ່ໄດ້ຮ້ອນແຮງຕອນແລງໆມານະ ແຕ່ວ່າຕອນສວຍຮ້ອນຄືເກົ່າເນາະ. ເບິ່ງບາງຄົນ ໂອ້ໂຫ. ນີ້ຄືເພງນີ້ ເຈີເພງນີ້ເຂົ້າໄປຄືແບບບໍ່ຢູ່ກັບທີ່ນະທຸກຄົນ ກົ້ນບໍ່ຢູ່ກັບທີ່ນະ ຄືແບບຕ້ອງໄດ້ຟ້ອນນະ ມັນມ່ວນນະທຸກຄົນ. ທຸກຄົນ ຕອນນີ້ກໍຄືພີ່ລຳໄຍກະກຳລັງຊິຂຶ້ນແລ້ວເນາະ ໃກ້ຊິຮອດໂມງ 10 ໂມງເຄິ່ງລະ ຕອນນີ້ຍັງເປັນດີເຈຢູ່ທຸກຄົນ. ບອກເລີຍວ່າ ໂອ້ໂຫ ຕື່ນເຕັ້ນແຮງພີ່ນ້ອງ. ກໍຄືມື້ນີ້ນະ ພີ່ລຳໄຍນະ ເພິ່ນມີງານຢູ່ສອງງານເນາະ ກໍຄືງານຢູ່ທາງຝັ່ງໄທແດ່ ແລ້ວກະທາງຝັ່ງໄທໜ້າຈະເປັນຕອນເວັນເນາະ ກາງຄືນ ກາງຄືນແລ້ວມາທາງຝັ່ງລາວຈັ່ງຊີ້ນະທຸກຄົນ. ສຸດຍອດແຮງ. ກໍຄືມື້ນີ້ເພິ່ນຮັບສອງງານ ປົກກະຕິນີ້ເພິ່ນຂຶ້ນລະ ແຕ່ວ່າມື້ນີ້ນະ ນານຂຶ້ນໜ້ອຍໜຶ່ງເນາະທຸກຄົນເນາະ. ຖ້າແບບຄອນເສີດ ເປັນແບບສິນລະປິນໄທມານະ ປົກກະຕິເພິ່ນຈະຂຶ້ນລະ ແຕ່ວ່າມື້ນີ້ເພິ່ນນານໜ້ອຍໜຶ່ງ. ຕອນນີ້ເພິ່ນກຳລັງເປີດດີເຈຢູ່. ພຸ້ນນະ ອັນນີ້ຄືເພິ່ນເປີດດີເຈ. ເຂົ້າມາສູ່ເຫຼົ່າສິນລະປິນຄົນຕໍ່ໄປຂອງເຮົາ ສິນລະປິນຫຍັງເນາະ ຕໍ່ໄປ ບໍ່ໄດ້ຍິນ. ນັ້ນກໍຄືເອື້ອຍລຳໄຍ ໄຫທອງຄຳຂອງພວກເຮົານັ້ນເອງ. ແຕ່ດຽວກ່ອນ ກ່ອນຈະໄປຫາເພິ່ນ ເຮົາຕ້ອງໄດ້ຟັງສຽງ FC ເພິ່ນກ່ອນ ບໍ່ຊັ້ນເພິ່ນຊິບໍ່ຍອມຂຶ້ນມາ. ເພິ່ນບອກມາວ່າຈັ່ງຊີ້ ຂ້ອຍຈະມີຝັ່ງຊ້າຍ ຝັ່ງຂວາເວທີ ແລະ ໂຊນກາງ ແລະ ທາງບົນກັນດີກວ່າ. ຢາກໄດ້ຍິນສຽງເອື້ອຍລຳໄຍ ໄຫທອງຄຳບໍ່? ໜ້ອຍດຽວ. ຝັ່ງຊ້າຍຂອງພວກເຮົາຢາກໄດ້ຍິນບໍ່? ມີແຕ່ເປີດລຳໂພງຟັງນີ້ຫຼາຍໆເດີ. ແລະ ໂຊນກາງຂອງພວກເຮົາເດ? ຂໍສຽງ VIP ແດ່ ແລະ ຂໍສຽງກັນມາອີກຄັ້ງໜຶ່ງນະເຈົ້າ. ເຈົ້າເນາະ ໃນຕອນນີ້ທຸກຄົນກໍພ້ອມກັນແລ້ວ ແລະ ເນາະ ເຮົາກໍພ້ອມກັນແລ້ວນັ້ນເອງ. ແລະ ຂໍສຽງຕົບມືດັງໆ ແລະ ຂໍສຽງອີກຄັ້ງໃຫ້ເອື້ອຍລຳໄຍ ໄຫທອງຄຳ. ຂຶ້ນແລ້ວທຸກຄົນ ແລະ ແລ້ວເຮົາລໍຄອຍເນາະທຸກຄົນເນາະ. ຕອນນີ້ກໍຄືເພິ່ນມາແລ້ວ. ວ້າວ ມາແລ້ວ. ະບາຍດີ ສະບາຍດີພີ່ນ້ອງ ສຸກສັນວັນສົງກຣານ ສະຫວັດດີປີໃໝ່ ຄັບຜົມ ຂໍໃຫ້ທຸກຄົນມີຄວາມສຸກ ແລ້ວກໍແຮັບປີ້ ແຮັບປີ້ນະ ເປັນໄງບ້າງ ເມົາຫຼືຍັງ? ໃຄຍັງໄມ່ເມົາ ຂໍສຽງ ວັນນີ້ເຮົາຈະເຕັ້ນກັນແບບວ່າເຕັມທີ່ເລີຍ ເພາະມີເພງສາມ ມີແຕ່ເພງມ່ວນຢ່າງດຽວ ຈວດຢ່າງດຽວ ແລ້ວກໍດຽວວັນນີ້ມີເພງໃໝ່ມາຝາກດ້ວຍ ຟັງເພງໃໝ່ລຳໄຍຫຼືຍັງ? ຈິງເຫລອ? ຊື່ເພງວ່າ ຊື່ເພງວ່າອະໄລ? ຫຼຸດດາກ ວັນນີ້ມີເພງໃໝ່ມາຝາກ ດຽວຟັງເພງໃໝ່ເລີຍດີກວ່າ ຄັບຜົມ ຈະໄດ້ໄມ່ເສຍເວລານະ ເພາະວ່າໜ້າຈະພ້ອມຈອຍກັນແລ້ວ ຟັງເພງໃໝ່ກັນທີ່ລັກ ມາ. ລ້ວທຸກຄົນ ແລະຕອນນີ້ນ້ອງຢູກໍຄືຊິກັບແລ້ວເນາະທຸກຄົນເນາະ. ເອື້ອຍລຳໄຍເພິ່ນກໍຍັງຂຶ້ນຄອນເສີດຢູ່ເນາະ ຍັງບໍ່ທັນເລີກ ແຕ່ວ່ານ້ອງຢູຫັ້ນນະຊິເມືອກ່ອນ ເນື່ອງຈາກວ່າມັນເດິກເກີນແລ້ວພີ່ນ້ອງ ແລະມື້ອື່ນນະນ້ອງຢູຫັ້ນນະຕ້ອງໄປວຽກແຕ່ເຊົ້າລະ ຄັນເຮົາເມືອເດິກຈັ່ງຊີ້ນະທຸກຄົນ ມັນກະປ່ຽວອີກຈັ່ງຊີ້ນະ. ຢາກຢູ່ຕໍ່ຢູ່ພີ່ນ້ອງ ແຕ່ຄືວ່າແຫຼະ ເສຍດາຍ ນານໆທີເພິ່ນຈະໄດ້ມານະ ກະແບບບໍ່ນານແຫຼະທຸກຄົນ ປີໜຶ່ງ 2-3 ປີພຸ້ນແຫຼະ ເພິ່ນຈຶ່ງຊິມາຂຶ້ນຄອນເສີດຈັ່ງຊີ້ນະ. ຕ້ອງມີສະປອນເຊີໃຫຍ່ໆຈັ່ງຊີ້ນະທຸກຄົນ ເຮົາຈຶ່ງຊິໄດ້ ມີສະປອນເຊີໃຫຍ່ມາຈ້າງເພິ່ນຈັ່ງຊີ້ນະ ເຮົາຈຶ່ງຊິໄດ້ເຫັນຈັ່ງຊີ້ນະທຸກຄົນ. ແລ້ວມື້ນີ້ກໍຄືນ້ອງຢູກໍຄືຊິຕຽມຕົວກັບລະ ເພິ່ນກໍຍັງຫຼິ້ນຄອນເສີດຢູ່ ຍັງບໍ່ແລ້ວເນາະຕອນນີ້ເນາະ. ໂອເຄທຸກຄົນ ຄລິບນີ້ກໍຊິປະມານນີ້ລະເດີ ມື້ນີ້ກໍພາທຸກຄົນມາເບິ່ງຄອນເສີດຂອງເອື້ອຍລຳໄຍ ບອກເລີຍວ່າ ໂອ້ໂຫ ຄົນແໜ້ນຢູ່ເໝືອນເດີມເນາະຄົນເນາະ.